ན་གནོད་སྐྱོན་ལེབ་ཅེས་པའི་བཞག་སྟེ་སྒོ་གཞི་སོང་སྟེ་ནོག། ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་ཀུན། སྲིད་བློན་ནེ་རིན་དར་མོ་དི་དེ་རིང་ཝར་ཅུ་ཨལ་བརྒྱུད་དེ་ཀོ་ཝིཌ་19འི་ཕྲོན་ཊ་ལའིན་ཝར་ཀར་སི་100000ཙམ་ཀུན་ནི་ཕི་ཡ་ཀ་སི་ཊ་མའིཛ་ཀྲེ་ཤ་ཀོར་སི་སྦྱོང་བརྡར་རི་སྒྲིག་རིམ་ཞིག་གི་འགོ་འཛུགས་རྟེན་འབྲེལ་མཛད་ཏོག། ལ་དྭགས་པོ་ཀར་བོན་ནིའུ་ཊྲལ་གྱུར་བཅུག་ཅེས་སི་ཕི་ཡ་ལ་དྭགས་གཞུང་མངའ་སྡེའི་ལས་ཁུངས་ཚང་མས་རང་རང་ལས་འཆར་རི་ནང་ཨི་བོ་ཆུད་བཅུག་དགོས་མོལ་ཏེ་ལབ་སྟོན་པ་ཨུ་མང་ནེ་རུ་ལ་ཤེས་ཚ་ལ་མཛད་ཏོག། ཡང་ལ་དྭགས་སི་ནང་ཀོ་ཝིཌ་19འི་གནས་ལུགས་ཞག་པ་སང་ཞག་ལྗོགས་ལྡེ་ཡ་ཆེན་ཞིག་ཡོད་དེ་ནོག། དག་ས་རིང་ལ་ནད་ཡམས་ནས་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནས་96དང་སྤྱི་ཟུར་54 ཀ་ཡོད་དེ་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། སྲིད་བློན་ནེ་རིན་དར་མོ་དི་དེ་རིང་ཀ་སི་ཊ་མའིཛ་ཀྲེ་ཤ་ཀོར་སི་པྲོ་གྲམ་མི་འགོ་འཛུགས་རྟེན་འབྲེལ་ཝར་ཅུ་ཨལ་བརྒྱུད་དེ་མཛད་དེ་ནོག། ཨི་སྒྲིག་རིམ་པོ་ཡུལ་ལི་རྒྱལ་ཁག་26གི་སྦྱོང་བརྡར་བཏང་སའི་གཙོ་གནས་རྒྱ་ནག་11ཀུན་ནི་ཕི་ཡ་འགོ་འཛུགས་སོང་སྟེ་ནོག། ཨི་བོ་ནང་བཞིན་ཀོ་ཝིཌ་19འི་ཕྲོན་ཊ་ལའིན་ཝར་ཀར་སི་100000ཙམ་ཀུན་ནི་ཕི་ཡ་སྦྱོང་བརྡར་སལ་ཅེས་ཨིན་ནོག། ट्रेन करने का लक्ष्य रखा गया है। ये कोर्स 2-3 महीने में ही पूरा हो जाएगा, इसलिए ये लोग तुरंत काम के लिए उपलब्ध भी हो जाएंगे और एक ट्रेंड सहायक के रूप में वर्तमान व्यवस्था को काफी कुछ सहायता देंगे, उनका बोझ हल्का करेंगे। སྲིད་བློན་ནེ་རིན་དར་མོ་དི་ཨ་ཤ་ANM ཨང་གན་ཝ་ཌི་ལས་བྱེད་པ་ཁམས་བདེ་ལས་བྱེད་པ་དང་ཀོ་ཝིཌ་འགོག་ཐབས་སི་ལས་སི་རེ་ན་ཞུན་ཏེ་ཡོད་མཁན་ཀུན་ནི་ཕྱག་ལས་ཀུན་ལ་བསྟོད་ད་མཛད་ཏོག། में मदद हो, सैंपल कलेक्शन हो, मेडिकल टेक्नीशियन हो, नए नए उपकरणों की ट्रेनिंग हो, इसके लिए युवाओं को तैयार किया जा रहा है। གཙོ་གཞུང་ངི་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་ངི་དང་BRO ཕྱོགས་ནས་བྱང་ཕྱོགས་དང་ཤར་ཕྱོགས་སི་ས་མཚམས་སི་ཡུལ་ཁག་ཀུན་ནི་ནང་ང་རྒྱ་ལམ་12གསར་བཞེངས་བཅོས་ཏེ་ཡོད་མཁན་ཀུན་མཛད་སྒོ་ཞིག་གི་སྐབས་སུ་ཝར་ཅུ་ཨལ་བརྒྱུད་དེ་ཡུལ་ལི་མི་ངི་ཀ་སྟ་ད་མཛད་དེ་ནོག། ཨ་སམ་མི་ལ་ཁིམ་པུར་རྫོང་ངི་ནང་ང་གྲ་སྒྲིག་བཅོས་ཏེ་ཡོད་མཁན་མཛད་སྒོ་ཞིག་གི་སྐབས་སྲུང་སྐྱོབ་པའི་བློན་པོས་ཀི་ལོ་མི་ཊར་20འི་ཀི་མིམ་པོ་ཏིན་རྒྱ་ལམ་ཌ་བལ་ལེན་ཅན་ཐེ་ཏེ་ཨ་རུ་ན་ཅལ་པར་དེཤ་ནང་ང་རྒྱ་ལམ་དགུ་ལ་དྭགས་དང་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ཀུན་ནི་ནང་ང་རྒྱ་ལམ་རེ་རེ་འགོ་འཛུགས་རྟེན་འབྲེལ་མཛད་དེ་ནོག། ལ་དྭགས་གཞུང་མངའ་སྡེའི་ལབ་སྟོན་པ་ཨུ་མང་ནེ་རུ་ལས་ལ་དྭགས་པོ་ཀར་བོན་ནིའུ་ཊྲལ་གྱུར་བཅུག་ཅེས་སི་དམིགས་གཞི་སྒྲུབ་བཅུག་ཅེས་སི་ཕི་ཡ་ལས་ཁུངས་སོ་སོའི་ཕྱོགས་ནས་ལས་འཆར་སྒྲུབ་བཅུག་ཅེས་སི་སྐོར་ལ་ཚོགས་པ་ཞིག་འབོད་ད་མཛད་ཏོག། སྐུ་ཞབས་ནེ་རུ་ལས་ལ་དྭགས་པོ་ཀར་བོན་ནིའུ་ཊྲལ་གྱུར་བཅུག་ཅེས་པོ་སྲིད་བློན་ནེ་རིན་དར་མོ་དིའི་དམིགས་གཞི་ཞིག་ཨིན་ནོག། ཀ་བོ་བི་ཞན་2050འི་ཁག་རྩ་ཅན་ཞིག་ཡང་ཨིན་ནོག་ཡོད། ཡང་ཏེ་ཕི་ཡ་ཨི་དམིགས་གཞི་བོ་ལ་དྭགས་གཞུང་མངའ་སྡེའི་ལས་ཁུངས་ཚང་མའི་ལས་འཆར་རི་ནང་ཆུད་དེ་ཡོང་དགོས་ཏེ་ཨིན་ནོག་མོལ་ཏོག། ཁོང་ངི་བཤད་མཁན་ནང་བཞིན་ཨི་སྐོར་ལ་ནི་ཏི་ཨ་ཡོག་གི་ཕྱོགས་ནས་ལས་འཆར་རི་ཡིག་ཆ་སྒྲུབ་བཅུག་ཅེས་སི་ཕི་ཡ་TERI སྐོས་ཏེ་ཡོད་མཁན་དང་ལས་ཁག་སོ་སོའི་ནང་ཀར་བོན་ནིའུ་ཊྲ་ལི་ཊི་ཀ་ཟུག་ཁྱོང་ཏེ་སྐོར་ལའང་སྤེ་ར་བཅོས་ཏེ་ཡོད་དེ་ཨིན་ནོག་མོལ་ཏོག། ལབ་སྟོན་པ་ཨུ་མང་ནེ་རུ་ལས་ལ་དྭགས་སི་ནང་ང་ཀར་བོན་ནིའུ་ཊྲ་ལི་ཊི་ཁྱོང་ཅེས་སི་ཕི་ཡ་གྲོང་པ་ཚང་མས་ཉི་མའི་ཤུགས་སི་ཀ་དོན་ཐང་སྐོལ་ཅེས་སི་ཅ་ལག་ཀུན་བཙུགས་བཅུག་ཅེས་ལ་སྤོབས་པ་ཡར་སྐྱེད་སལ་ཅེས། སོ་ལར་པེ་སིབ་བིལ་ཌིང་ཀུན་གྲོང་ཁྱེར་རི་ན་ས་ཀུན་ནི་ནང་ཁང་པ་ལས་ཁུངས་དང་ཚོང་སྡེ་ཡན་ལག་ཀུན་ནི་ཕི་ཡ་གསར་བཞེངས་བཅོ་ཅེས་ལ་སྤོབས་པ་ཡར་སྐྱེད་བཅོ་ཅེས་ལ་ཀ་སལ་ལ་མཛད་ཏོག། ཁོང་ངི་སྐོར་ཡང་ལས་ཁག་གི་ནང་ང་ཧོམ་སི་ཊེ་ཡ་ཡར་རྒྱས་བཏང་ཅེས། ཡང་ཧོམ་སི་ཊེ་ཀུན་ནི་ནང་ང་ཉི་མའི་ཤུགས་སི་ཀ་འགྲུལ་མཁན་ནི་ཅ་ལག་ཀུན་མང་ང་བཀོལ་ཅེས་ལ་སྤོབས་པ་ཡར་སྐྱེད་བཅོ་དགོས་ཤེས་ཨིན་ནོག་མོལ་ཏོག། ཡང་ཁོང་ངི་སྐྱེལ་འདྲེན་ནི་སྐོར་རི་ལས་ཁུངས་ལ་གློག་ཤུགས་སི་ཀ་འགྲུལ་མཁན་ནི་མོ་ཊོར་འཁོར་ལོ་ཀུན་ངོ་སྤྲོད་བཅོ་ཅེས། སོ་ལར་པ་ཝར་ཅར་ཇིང་སི་ཊེ་ཤན་བཙུགས་ཅེས་དང་ལ་དྭགས་གཞུང་མངའ་སྡེའི་ཕྱོགས་ནས་ཨི་ཀར་སི་དང་ཨི་བ་སེས་ཙོགས་སི་ཙོགས་ཀུན་ཁྱོང་ཅེས་སི་ཐོག་ག་ལས་སིར་འགྲུལ་ཨིན་ཡོད་དེ་ནོག་མོལ་ཏོག། ཚོགས་པའི་རིང་ལ་ལབ་སྟོན་པས་རྫོང་དཔོན་ཤིང་ཏོག་དང་ས་ཞིང་བད་གེར་ལས་ཁུངས་ཀུན་ལ་ཆུའི་སྲི་ཐབས་སི་ཕི་ཡ་ཌྲིབ་ཨི་རི་གེ་ཤན་མའི་ཀྲོ་ཨི་རི་གེ་ཤན་ཟིང་ངི་ཚིར་ཀ་དང་རྟེན་འབྲེལ་ཅན་ནི་ས་ཞིང་བད་གེ་དེ་ཐོག་ག་ནང་ང་སྐྱར་ཏེ་སལ་ཅེས་སི་ཐོག་ག་ལས་སིར་སྲུལ་ཅེས་ལ་ཀ་སལ་མཛད་ཏོག། ལ་དྭགས་སི་ནང་དང་ཀོ་ཝིཌ་19འི་ནད་པ་74ཀ་བའི་ཁྲོད་ནས་ནད་པ་63ལེ་རྫོང་ནས་དང་ནད་པ་14ཀར་གིལ་རྫོང་ནས་རྒྱལ་ཁ་ནས་ཁྱབ་བསྒྲགས་བཅོས་ཏེ་ནོག། ཡང་ཨི་བོ་དང་མཉམ་པོ་དག་སའི་རིང་ལ་ལ་དྭགས་སི་ནང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནས་96དང་སྤྱི་ཟུར་54ཀ་ཡོད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནས་དང་སྤེལ་མཁན་ནི་གསར་སྤེལ་ཡི་གེ་ནང་བཞིན་དང་ཁམས་བདེ་ལས་ཁུངས་ལ་སེམ་པལ་2187ནས་རི་པོརྚ་ཀུན་འཕྲོད་དེ་ནོག། ཀ་བའི་ཁྲོ་ཨ་སེམ་པལ་22སི་ནང་ཀོ་ཝིཌ་19འི་ནད་འབུ་སྦྱར་ཏེ་ཡོད་མཁན་རྒྱུས་སོང་སྟེ་ནོག། མདང་སོ་མ་ངོ་རྟགས་ཆ་མཁན་ནི་ནད་པ་22སི་ཁྲོད་ནས་ལེ་དང་ དང་ཀར་གིལ་རྫོང་གཉིས་ཀ་ནེ་ནད་པ་11་11་ཡོད་དེ་ནོག། ཡང་ཨི་བོའེ་ཕྲོ་ལེ་ནེ་ལ་དྭགས་པ་ནད་པ་བརྒྱད་དང་ཕི་ལོག་པ་གསུམ། ཡང་ཀར་གིལ་ནེ་ལ་དྭགས་པ་ནད་པ་10་དང་ནད་པ་གཅིག་ཕི་ལོག་པ་ཨིན་ནོག། ཡང་དག་སའི་རིང་ལ་ལ་དྭགས་སི་ནང་ང་ནད་པའི་ཚད་བརྒྱ་ཐོག་ནེ་603་9འི་ཀ་ཡོད་དེ་ནོག། ཨིན་ན་གསར་སྤེལ་ཡི་གེ་ནང་བཞིན་དང་གཞན་ཡང་ཀར་གིལ་ནེ་ནད་པ་གཅིག་ཀོ་རོ་ན་བྷའི་རས་སི་རྐྱེན་ཅོས་ཏེ་གྲོངས་ཏེ་ནོག། ཡང་ཨི་བོ་དང་མཉམ་པོ་དག་ས་ཚུགས་པ་ལེ་ནེ་ནད་པ་143་དང་ཀར་གིལ་ནེ་57་ཐེ་སྟེ་ལ་དྭགས་སི་ནང་ང་བསྡོམས་ནད་པ་200་གྲོངས་ཏེ་ནོག། ཀོ་བིད་19་ནད་ཡམས་འགོག་ཐབས་སི་ཕིའ་གཞུང་ཚེ་གྲ་སྒྲིག་པའི་ཕྱོགས་ནེ་ན་ས་ན་སའི་ཀ་སྐྲི་ནིང་མཛད་ཅེས་དང་ཀོ་བིད་བེག་སི་ནེ་ཤན་ནི་ལས་འགུལ་ཆད་མེད་ལ་ཧྲུལ་ལེན་ཅིག་ཡོད་དེ་ནོག། དག་སའི་རིང་ལ་ལ་དྭགས་སི་ནང་ཀོ་བིད་19་ནི་ནད་པ་482་ཡོད་དེ་ནོག། ཀ་བོའི་ཕྲོ་ནེ་ནད་པ་348་ལེ་རྫོང་ནེ་དང་ནད་པ་134་ཀར་གིལ་རྫོང་ནེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཕེ་རོས་ཨཧමད་ཁཱན་ནི་དེ་རིང་ཀར་གིལ་ལི་ཊེག་སི་སི་ཊེན་རྙིང་པའི་ཀ་མོ་བཱའིལ་ཀོ་བིད་བེག་སི་ནེ་ཤན་ཀེམ་ཞིག་གི་འགོ་འཛུགས་རྟེན་འབྲེལ་མཛད་ཐོག་ཨི་དུས་ཀར་གིལ་ལི་རྫོང་དཔོན་ཁམས་བདེ་དཔོན་པོ་ཆེན་མོ་གཞོན་པ་ཐེ་སྟེ་ཌོག་ཊརས་དང་པེ་ར་མེ་ཌི་ཀལ་ལས་བྱེད་པ་གུན་བཞུགས་ཏེ་ཡོད་པིན། तो अभी यहाँ पे आपका mobile Covid vaccination यहाँ पे हेल्थ डिपार्टमेंट ने जो ऑर्गेनाइज किया, इसका पर्पस ये है कि पूरे जो हमारे यहाँ पे आम लोगों में एक अवेयरनेस कम वैक्सीनेशन ड्राइव को बढ़ाने के लिए किया हुआ है, जिससे हमें मालूम है कि अभी जो है हमारा मेन जो फोकस है। སེ་ཝ་ཧི་སང་ག་ཐན་ལས་འགུལ་ལི་ནང་ལོགས་ཀ་བི་ཇེ་པི་སི་ཊེཊ་མི་ཌི་ཡ་སེ་ཀེ་ཊ་རི་མོ་ཧམ་མད་ཧ་སན་པ་ཤས་དེ་རིང་སེ་ཝ་བྷ་ར་ཏི་སང་ག་ཐན་ནི་ཕྱོགས་ནེ་ཞལ་འདེབས་སལ་ཁན་ནི་ཨོག་སི་ཇན་ཀོན་སེན་ཊྲེ་ཊར་དང་ཁ་ཧྲིས་གུན་ཀར་གིལ་ཨེས་ཨེས་པི་ཨ་ནད་ཨ་ལི་ཡ་ཁོང་ངི་ལས་ཁུངས་སི་ནང་སྟལ་མཛད་ཏོག། གསོ་བ་རིག་པ་རི་སརཆ་སི་ཊེ་ཤན་སྤི་ཏུག་ཕར་ཀེ་ཀ་དང་འཛམ་གླིང་སྤྱིའི་ལྡན་ནི་ཀ་ཀོམ་བེཊ་ཌི་ཟར་ཊི་ཕི་ཀེ་ཤན་ནི་ཞག་རྩིས་ཏེ་ལག་ཚུགས་བཙུགས་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཏོག། Its aim is to highlight ways to combat desertification and spread awareness on how to turn degraded land into a healthy land. Tree planting का प्रोग्राम ऑर्गेनाइज किया है फॉरेस्ट डिपार्टमेंट की तरफ से। तो पहले भी हमने यहाँ पे बहुत सारे प्लांटेशन इस लोकेशन पे किया है, national institute of सोवा रिगपा। पिछले महीने, मई के महीने में लगभग कोई 1000 पौधे हमने यहाँ पे लगाए थे। तो आगे हम जो ही यहाँ पे जो 63 केवी सब स्टेशन यहाँ पे རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་དེ་རིང་ཀོང་རེས་སི་ལས་ཁུངས་སི་ནང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་གོ་སྒྲིག་ཁག་ཅན་ནི་ཅ་ལག་གི་རིན་གུན་འཛེགས་སེ་ཡོད་ཁན་བོའི་བཞག་སྟེ་མི་མང་གུན་ལ་སྐལ་ལ་ཞུ་ཡོད་ཁན་ནི་སྐོར་ལ་ཤད་མཛད་ཏོག། པའི་ཀ་སྐྱོད་ཞུས་ཏེ་དེ་ནི་ཚོང་རིན་ནི་ཐོག་ག་དག་ས་ཚོང་རིན་ནི་ཐོག་པོ་མ་རིན་ཅན་ཅིག་མང་ཏོག་སྐྱོད་དེ་ནོག། ང་དང་མི་མང་ཚང་མ་མ་འོ་བརྒྱལ་ནང་མ་སྐལ་ལ་ཞིག་སྐྱོད་དེ་ཡོད་དེ་ནོག། ཨི་པེན་ཌེ་མིག་གི་ནང་ཨི་ཟུམ་མེ་ཐོས་པི་ན་དེ་ན་ཙོགས་ལ་པེ་ཊྲོལ་ཌི་ཟལ་ད་མ་ཨི་ཟུག་ཅ་ལག་ཞིག་མ་ན་ལུས་ཏེ་མི་ནུག་པ་ཀའོ་ཁེ་དེ་ན་མ་འཛེགས་ས། དེ་ཀ་དེ་ནི་མི་མང་ལ་དེ་ནི་ངོ་སྤྲོད་ཅིག་ཙ་པིག་ཅོས་ཏེ་སྟིང་ན་དེ་ནི་ཡིན་ན་པོའིནཊ་བོ་ཁུར་ཏེ་ང་ཞ་ཀོང་རེས་པར་ཊི་དེ་ནི་ཁ་ཐོག་ཚགས་པའང་ཡ་མེ་མོ་རན་ཌམ་ཅིག་རྒྱུད་དེ་ཉན་ནང་ཡ་དེ་ན་ཙོགས་ལ་གོར་ནར་ལ་ཐུག་དགོས་སེ་འགྲོ་ག་ཟུག་ཞིག་ཆ་འགྲོ་ཡུལ་ལ་ང་ཞ་ཀོང་རེས་པར་ཊི་མ་ནི་ཅུག་ཅ་ཏེ་འདུག་ཅེས་མན། ངས་དེ་རིང་ངི་ཀ་སྐྱོད་ཁན་ངེ་ཞ་ཚང་མ་ནང་དེ་ནི་ཚོང་རིན་ནི་ཐོག་ག་ང་ཞ་ཡི་ཚགས་པ་ཅུག་ཅ་ཏེ་མ་འདུག་ག་ཁ་ཐོག་ཚགས་པ་ཁེ་དེ་ནང་པབ་ལིག་གི་ཕན་ཐོགས་སེ་དེ་མེ་སེཇ་པོ་ཚང་མ་འཕྲོད་ཅུག་ཅེན་དེ་ཐེ་ཡ་དེ་ནི་ཀ་སྐྱོད་ཁན་ནི་མི་ཌི་ཡ། དགའ་ལྡན་ཁྲི་ཟུར་རི་རྫོང་སྲས་སྤྲུལ་རིན་པོ་ཆེ་མཆོག་དེ་རིང་ཀར་ནཱ་ཊ་ཀའི་ཧུབ་ལི་ནེ་ཅར་ཊར་གནམ་གྲུའི་ནང་ང་ལ་དྭགས་ལ་ཆིབས་བསྒྱུར་བསྐྱངས་མཛད་དེ་ནོག། ཀོ་བིད་19་ནི་བཞག་སྟེ་དགག་བྱ་བཏང་སྟེ་ཡོད་ཁན་བོའི་བཞག་སྟེ་དེ་རིང་སྐུ་ཞོགས་པ་གུན་ལ་རིན་པོ་ཆེ་གནམ་གྲུ་ཐང་ཀ་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་དང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལས་རིན་པོ་ཆེ་མཆོག་ག་ལ་དྭགས་པ་མི་མང་གུན་ནི་ཚབ་ཞུས་ཏེ་ཕེབས་བསུ་ཞུས་ཏོག། བི་ཨར་ཨོའི་ཨེ་ཌི་ཇི་ཧ་རིན་དར་ཀུ་མར་རི་དབུ་མཛད་དེ་བི་ཨར་ཨོའི་འཐུས་སྡེ་ཞིག་དང་བི་ཇེ་པི་ཟངས་དཀར་རི་འཐུས་སྡེ་ཞིག་སྤྱི་འཐུས་དང་ཟངས་དཀར་རི་ཁྲི་པ་བསྟན་འཛིན་ལགས་པའི་འགོ་སྐྱོང་ན་དེ་རིང་སྙེ་མོ་པ་དུམ་དར་ཆེ་པ་རི་རྒྱ་ལམ་གསར་བཞེངས་ལས་སི་འགྲུལ་ཡིན་ཡོད་ཁན་བོའི་ལྟ་རྟོག་ཚད་ལེན་མཛད་ཏོག། ཨི་རྒྱ་ལམ་མི་ཀ་གསར་བཞེངས་ལས་གུན་སྐབས་ཐོག་ཕི་ཡ་པོ་ལིའུ་ཤན་ཀོན་ཊྲོལ་བོར་ཌི་ཕྱོགས་ནེ་འགགས་ཏེ་སྟིང་ནེ་ཉེ་ཐུབ་ཨེ་པྲེལ་ལི་ཟླའི་ནང་ལས་སི་གུན་སྐྱར་ན་འགོ་འཛུགས་སོང་སྟེ་ཡོད་དེ་ནོག། འཛམ་གླིང་ངི་གཞན་ཁག་གུན་དང་ཙོགས་ལ་ཨིན་ན་ཟླའི་ཚེས་21གི་ཞག་འཛམ་གླིང་སྤྱིའི་ལྡན་ནི་ཡོད་གི་ཞག་ལ་དྭགས་སི་གླེ་དང་ཀར་གིལ་རྫོང་གཉིས་ཀའི་ནང་ང་རྩི་ཅེས་ཨིན་ནོག། ཀོ་བིད་19ནི་ནད་ཡམས་རྒྱས་སེན་ཡོད་ཅེས་པའི་བཞག་སྟེ་ཡོད་གི་ཞག་རྩི་ཅེས་སི་མཛད་སྒོ་གུན་བསྡུས་པ་མཛད་དེ་གཞུང་ཚེར་གྲ་སྒྲིག་པའི་ཕྱོགས་ནེ་མི་མང་གུན་ལ་ཡོག་རང་རང་ཁང་པ་མཛད་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། རྫོང་ངི་པན་ཅ་ཡད་ཀོ་ཨོར་ཌི་ནེ་ཊར་པ་ཚེ་དབྱངས་ནོར་བུའི་དབུ་སྐྱོང་ནང་ང་ཌི་པི་སི་སི་ཐུགས་སྡེ་ཞིག་གླེ་རྫོང་དཔོན་ཤྲི་ཀཱནྟ་བཱ་ལ་ས་ཧེབ་དང་ཐུག་ག་མཛད་དེ་གྲམ་པན་ཅ་ཡད་དི་དངུལ་རོགས་གུན་ད་ལོ་མང་པོ་ཞིག་ཉུང་ཅོས་ཏེ་ཡོད་ཁན་བེ་ཀ་སྐྱོ་མོ་མངོན་བཅུག་ག་མཛད་དོག། ཁོང་གུན་ནི་བཤད་ཁན་ནང་བཞིན་གྲམ་པན་ཅ་ཡད་དི་དངུལ་རོགས་སི་ཁྲོད་ནེ་ཨེས་པི་པི་ནང་ལོགས་ཀ་འཆར་གཞི་སྟ་སྟེ་ཡོད་ཁན་བོ་ཆ་ཚང་འཐེན་ཁན་སི་ཌི་ནོར་མལ་འཆར་གཞི་བོའང་འཐེན་ཏེ་མེད་ཁན་ཆོ་ཁན་སྟེཊ་སེག་ཊར་རི་ནང་ལོགས་ཀ་དངུལ་རོགས་བརྒྱ་ཐོག་ནེ་50ལག་ཙམ་བོ་འཐེན་ཏེ་མེད་ཁན་དང་ཌི་ཝེ་ལོབ་མེན་ཊ་ཨོཕ་པན་ཅ་ཡད་དི་ནང་ལོགས་ཀ་དངུལ་རོགས་བརྒྱ་ཐོག་ནེ་20ཙམ་བོ་ཉུང་ཅོས་ཏེ་ཨིན་ནོག་མོལ་ཏེ་སྐྱོ་མོ་མངོན་བཅུག་ག་མཛད་དོག། ཐུགས་སྡེ་གླེ་རྫོང་དཔོན་ལ་གསོ་སྦྱོང་ངི་འཆར་གཞི་ཇལ་ཇི་ཝན་མི་ཤན་དང་འབྲེལ་ཏེ་དོན་རྩ་གུན་ནི་སྐོར་ལ་ཞུ་བ་མཛད་དོག། ཨིན་ན་ཐུགས་ལ་ཐུགས་སྡེ་དངུལ་རོགས་ལ་གནང་བ་སལ་ཏུས་འགོ་འཛུགས་ནེ་མཇུག་གྲམ་པན་ཅ་ཡད་ཚུགས་པ་དངུལ་རོགས་དགོས་ཏེ་སལ་ཅེས་སི་ཚིར་ཀ་བདེ་མོ་ཡོང་དགོས་ཤེས་སི་ཀ་ཤུགས་རྒྱབ་པ་མཛད་དོག། ཀར་གིལ་ལི་ཤ་ཁར་ཅིག་ཏ་ནེ་རྫོང་ཁག་ཡར་རྒྱས་ལྷན་ཚོགས་སི་ཁྲི་པ་སེ་ད་བྷ་ནུ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་དང་སྒམ་ཡུལ་ཡར་རྒྱས་ལས་ཁུངས་ལ་དྭགས་སི་ངེས་སྟོན་པ་ཏཱ་ཧིར་ཧུ་སེན་དང་མཉམ་པོ་རྒྱང་ལམ་བརྒྱུད་དེ་ཞལ་ལྟ་སལ་ལིན་ཅིག། ཤ་ཁར་ཅིག་ཏ་ནི་ཕི་ཡ་ཁྱིམ་ས་ཁྱེར་ཁན་ནི་མོ་ཊོར་འཁོར་ལོ་དང་ཨེམ་བུ་ལེནས་ལ་གནང་བ་སལ་དགོས་མོལ་ཏོག། ཡང་སྡེ་དཔོན་དང་ངེས་སྟོན་པ་གཉིས་ཀ་ལ་རྫོང་ཁག་གི་མི་མང་གུན་ནི་སྐལ་ལས་དོན་རྩ་གུན་བརྒྱུད་མཛད་ཅེས་སི་ཕི་ཡ་ན་སེ་གཟིགས་སྐོར་མཛད་དགོས་མོལ་ཏེ་ཞུ་བ་ཕུལ་ཏོག།